ຮັລໂຫຼ. ໂອເຄ ມື້ນີ້ເຮົາຈະມາແນະນຳການນຳໃຊ້ React ແຕ່ເລີ່ມຕົ້ນຈົນຮອດແບບ Full Stack ເລີຍ. ຄືຊິບອກແນວນີ້ເນາະ ການທີ່ເຮົາຈະໄປຢູ່ອົງກອນອັນໃດໜຶ່ງ ຫຼືວ່າຈະໄປຢູ່ໃນໜ່ວຍງານອັນໃດໜຶ່ງ ສິ່ງທີ່ເຮົາຕ້ອງຮູ້ທີ່ສຸດກໍຄືພື້ນຖານ. ພື້ນຖານແມ່ງໂຄດສຳຄັນເລີຍວ່ະ. ຕໍ່ໃຫ້ມຶງແບບໂຄດເກັ່ງ ແຕ່ມຶງບໍ່ມີພື້ນຖານ ເປັນຍາກວ່ະ. ແບບທັງໆທີ່ມັນແບບ ມັນອາດຈະເປັນແບບຂີ້ຄ້ານຮຽນນະ ມັນພື້ນຖານວ່າມັນຂີ້ຄ້ານຮຽນ ມັນລຳຄານ ອາຍຸອາຍະ ແຕ່ວ່າທຸກຄົນຮູ້ບໍ່ ມັນສຳຄັນສຸດໆເລີຍ ບໍ່ວ່າຕົວອົງກອນໃດ. ຖ້າເຮົາຈະມີພື້ນຖານແລ້ວ ພວກເຈົ້າກໍຈະແບບວ່າ ເອີ້ນວ່າອີ່ຫຍັງ ເວລາເຮົາເຮັດວຽກເນາະ ມັນກະຊິແບບງ່າຍນະ ເຮົາມີພື້ນຖານໜ້ອຍໜຶ່ງ. ໂອເຄ ແຕ່ວ່າມື້ນີ້ເຮົາຈະມາ EP ທີ 1 ຄືການເລີ່ມຕົ້ນຕິດຕັ້ງ tool ສຳລັບໃຊ້ React. ພື້ນຖານຄືແນະນຳກໍຄື ແລກຄື VS Code ນີ້ແຫຼະ ເປັນພື້ນຖານຂອງລາວ ແລະ ສິ່ງທີສອງກໍຄື font. ຄົນເຊື່ອບໍ່ ການທີ່ເຮົາມີ font ດີໆ ການທີ່ເຮົາມີ font ດີໆ ງາມໆ ອາດຊິເຮັດໃຫ້ເຮົາແບບມີກຳລັງໃຈໃນການຂຽນກໍໄດ້ນະ. ແຕ່ໂອເຄ ບໍ່ເປັນຫຍັງ ມື້ນີ້ເຮົາຈະມາແນະນຳ font ທີ່ແບບໂຄດຕຶງນະ ທີ່ມັກທີ່ສຸດນະ ສຳລັບທີ່ເຄີຍເຮັດໂຄດມາໃນສິ່ງທີ່ ໂຄດສຳລັບພາສາອັງກິດເນາະ ສິ່ງທີ່ຄັກສຸດກໍຄື font ແນະນຳເລີຍ ຄື font Fira Code. Fira Code ນີ້ ດຽວເຮົາຈະເອົາລິງໃຫ້ ມັນເປັນ font ທີ່ດີ ແລ້ວກໍແບບໃສ່ແລ້ວໂຄດຕຶງນະ ແບບເທ່ຂຶ້ນມາເດ້. ອັນນີ້ຈະໂຄດປົກກະຕິເນາະ ເຮົາຈະໄປຕິດຕັ້ງ font Fira Code ນີ້ເປັນ font ທີ່ແບບ dev ເຂົາເຈົ້ານຳໃຊ້ຫຼາຍທີ່ສຸດ ແບບມັນຕຶງດີນະ. ໂອເຄ ຈາກນັ້ນເຮົາຈະຕິດຕັ້ງທັງໝົດເລີຍ ຊິຕິດຕັ້ງທັງໝົດເລີຍ ແບບ ອັນນີ້ຄືແບບຂ້ອຍເຄີຍຕິດຕັ້ງເທື່ອໜຶ່ງແລ້ວ ແຕ່ຂ້ອຍຈະຕິດຕັ້ງຊ້ຳ. ໂອເຄ ຫຼັງຈາກນັ້ນແບບ ແນະນຳເຂົ້າມາ setting ເຮົາມາປ່ຽນ font ກ່ອນ. ອັນນີ້ font ກາກໆ ແນວນີ້ເນາະ ປ່ຽນ font ເລີຍ. ເຄຍລະ setting ກູຢູ່ໃສແລ້ວບັດນີ້? Setting ພິມຄຳວ່າ font ເຂົ້າໄປ ອັນດັບແລກຄື font ພີ່ນ້ອງ. Font ນີ້ປົກກະຕິ default ມັນກໍຈະເອົາມາໃຫ້ມານີ້ ສັດແມ່ງໄມ່ເອົາອະ ໄມ່ເວີກ ໄມ່ຢາກໄດ້ວະ ຕ້ອງແບບ ແມ່ງສະກົດຈັ່ງໃດວະ ກູຕ້ອງງົງອີກ F ມັງ F ໃຫຍ່ມັງ Fira Code COD ທຸຍ COD ພ້ອງຕິ COD ໂອເຄ. ແລ້ວອີກຕົວໜຶ່ງທີ່ແບບສຳລັບພາສາລາວ ແບບໃຊ້ແບບໂຄດຕຶງກໍແມ່ນ Noto Sans Lao Noto ທຸຍ Sans Lao ໂອເຄ ໃຫ້ທຸກຄົນເລື່ອນລົງມາ ເລື່ອນລົງມາເນາະ ແລ້ວເຮົາມາແກ້ໄຂຢູ່ໄຟລ໌ JSON ມາໜ້ອຍໜຶ່ງ ກໍຄື font Writer ຄລິກເຂົ້າມາ ຕົວນີ້ແບບປາກົດໃຫ້ເປັນ false ຢູ່ເນາະ ເຮົາປ່ຽນເປັນ true ປ່ຽນຕົວນີ້ໃຫ້ເປັນ true ກໍຄືນີ້ລະ ໂອເຄ ຈະເປັນ font Fira Code ແລ້ວກໍ Noto Sans ແລ້ວກໍກົດ save ໄປໜຶ່ງຄັ້ງ ແລ້ວຈະມາເບິ່ງ font ເຮົາ ເຫັນບໍ່? ໄອ້ເหี้ຍເລີຍຊິ Noto Sans ເມື່ອກີ້ນີ້ font ມັນອາດຈະປ່ຽນໄປເນາະ ແຕ່ນີ້ font ມັນຈະມາແລ້ວ ແຕ່ Fira Code ຮູ້ສຶກວ່າມັນຍັງບໍ່ມາວ່າ ກວ່າຈະສະກົດຜິດກໍໄດ້ມັ້ງ ດຽວໄປປ່ຽນໃໝ່ກ່ອນ ຂໍປ່ຽນກ່ອນ ກູສະກົດຜິດແມ່ງເອີຍ ຄືແບບ ເหี้ຍລະຊິ ຄືສັດ ກູບໍ່ໄດ້ຍາວາງນະ ມັນກໍເລີຍບໍ່ໄດ້. ໂອເຄ ຫຼັງຈາກນັ້ນເນາະ save ໄປໜຶ່ງຄັ້ງ ແລ້ວເບິ່ງໂຄດເຮົາ ເຫັນບໍ່? ໜ້າຕາອາດຈະປ່ຽນໄປ ໂຄດຕຶງບໍ່? ຕົວຢ່າງ operator ຢ່າງເຊັ່ນ ເຮົາຂະຫມາຍຄຳວ່າເກືອບເທົ່າກັບນະ ມັນຈະເປັນລັກສະນະຄືໂຕແບບນີ້ ເหี้ຍ ໂຄດງາມຫຍັງວະ ຄືເຂົາເຈົ້າຣີວິວນີ້ແຫຼະ ເຫັນບໍ່? ເດີ ສະຫຼະ ນີ້ເດ້ ໂຄດງາມ ເຫັນບໍ່? Operator ຕ່າງໆ ຢ່າງເຊັ່ນລູກສອນເຈົ້າກໍເທົ່າກັບນີ້ ໂຄດກໍໂຄດແຈ່ມນະ. ຕົວນີ້ Fira Code ແນະນຳເນາະ ສາມຂີດ ໂຄດດີ Operator ໂຄດງາມ. ດຽວນີ້ໃຊ້ເປັນຂີດ ຂີດ ຂີດ ສາມໂຕ ຂີດ ແລ້ວກໍໝາຍ ເນີ້ຍ ເหี้ຍ ໂຄດງາມວ່ະ ກູຊອບ Operator ຂອງມັນນະ ນີ້ເນາະ. ບທີສອງ ຄື extension ການທີ່ເຮົາມີ extension ຈະເຮັດໃຫ້ເຮົາຂຽນໂຄດໄດ້ໄວຂຶ້ນ ແລ້ວກໍດີຂຶ້ນ ໂດຍສະເພາະແມ່ນພວກທີ່ສະເປວພາສາອັງກິດບໍ່ຄ່ອຍເກັ່ງ. ສຳລັບ React ນີ້ແມ່ນແນະນຳໃຫ້ມີ ES7 React ອັນນີ້ກໍສຳຄັນ ກໍຕຶງ. ແບບສອງ ຄື CS6 ໄປໃສແລ້ວ? ເຮີ້ຍ ນີ້ JavaScript ES6 ອັນນີ້ກໍຄັກກັນ ຕຶງ ແນະນຳສອງອັນແລ້ວ. ສາມອັນກໍຄື Git Git ນີ້ສຳຄັນເດີເຈົ້າ. ມື້ໜ້າເຮົາຈະມາຮຽນຮູ້ກ່ຽວກັບການ Git ເປັນຫຍັງຄືວ່າ Git ມັນຄືສຳຄັນຕໍ່ການເຮັດວຽກເປັນທີມນີ້ ໂອ້ໂຫ ສຳຄັນມາກໆເລີຍ ສຸດຍອດເນາະ. ແບບສອງກໍຄື Tailwind CSS ໂຕນີ້ໄດ້ໃຊ້ກັບ React ເພາະວ່າໂຕນີ້ເໝາະກັບ React ສຸດໆເລີຍ. ແລ້ວກໍສາມກໍຈະເປັນໂຕ ສີ່ເນາະ ຈະເປັນໂຕ ຄືວ່າແຫຼະ ອັນນັ້ນອາດຈະເປັນສ່ວນເສີມ ແຕ່ອາດຈະບໍ່ສຳຄັນກໍໄດ້. ໂຕນີ້ກໍ ໂຕເປັນໄອຄອນນີ້ເນາະ ບາງຄົນກໍມັກ ບາງຄົນກໍບໍ່ມັກ ກໍແລ້ວແຕ່ ແຕ່ວ່າມັນອາດຈະບໍ່ກ່ຽວກັບ React ເຮົາ React ເຮົາມັນຈະກ່ຽວກັບສອງສາມອັນນັ້ນແຫຼະ.